መርሐባ ብኩም ሓይሳም ወሓይሳት መጣበለት ቴሌቪዥን ኤርትርያ። ምን እሊ እንዴ አትሌና እግል ዮም ምሴ ዱሉይ ለሀለ አክባር እንቀድም እልኩም። አክባር ለቀርብ እልኩም መሐመድ ጅመ መሐመድ ዑመር አና። ካሰልፍ ዐባይ ርእሱ። ተዕሊም ቅብለት በሐር ቀያሕ መዕያ ለአሳሱ በራምጃት ነዳፈት ድዋር እበ ትወቀለ መትነዛም ልትቀደም ህላ። ሐረስቶት ምዴርየት ሰንዓፈ ሐርሶም ዲብ ሰኤት ለበ ደረጀት ባጽሕ ክምሰል ሀላ ሐበረው። እት ምዴርየት ሐጋት እተ ሐርስ እግል ልዕቤ ብሑስ ዘሪእ ወጂብ ገብእ ህላ። ድወል ኦሮባ ደጉስ ገሽለት ኮሮና ቫይረስ ለጸንሐ መኔዕ ወሽሩጣት ምን ሐዲስ ለአተርዳሁ ህላ። እት ኢራን ቅሩር ለጸንሐ መኔዕ አስልሐት ማለ 18 ኦጎስት አክተማ። ቱርክ ተአተርቦ ለዐለት ጋዝ እግል ጠባሬ ክምሰልቱ አከደት። እት አቅሊም ቅብለት በሐር ቀያሕ ሕማማት ዐደዮ እንዴ ትከረዐ ዓፍየት ምጅተማዕ ደማነት እግል ትርከብ መዕያ ለአሳሱ በራምጅያት ነዳፈት ድዋር እበ ትወቀለ መትነዛም እግል ልትከደም እቱ ክምሰልቱ ሸርሐ። ሓክመት ለአቅሊም አሰይዳ አስመረት አብርሃም ምስል ሙደራእ ምዴርያት አፍዐበት፣ ነቅፋ፣ ቅሮራ ወሰብ መቅደረት ዓፍየት ወብዕዳም ጀሃት ዲበ ወዴቱ ህድግ አድመኖት ዓፍየት ድዋር አሳሰ ዓፍየት ታመት ክምሰልቱ እንዴ ሐበረት፣ ናይ አውለውየት አውለውያት እግል ልትሀየብ እንዴ አትፋቀደት ሕበር እግል ልትከደም ዲቡ ትላኬት። አስክ እለ እበ ገብእ ለሀለ ጅህድ ፈዛዐት ምጅተማዕ ዲብ ተዐቤ ሰበት መጽአት ለልአትናይት ፍገሪት ክምሰል ትረከበት እንዴ ሐበረት አሰይደ አስመረት፣ ዲብ መዕያ ለአሳሱ በራምጅያት ነዳፈት ድዋር ሕበር ለሰርግሎ ደዋዬሕ ሕማማት ዐደዮ እብ ዓመት እብ ማይ ለመጽእ ሕማማት ወሞት አጀኒት እብ ፍንቱይ ዲብ ነቅስ ክምሰል መጽአ ተቃሪር ዓፍየት እንዴ ዘክረት አፍሀመት። ሙዲር ዓም ፈርዕ ከደማት እጅትማዕየት አቅሊም ቅብለት በሐር ቀያሕ አሰይድ ረዘነ ፍስሐ እብ ጀህቱ፣ ዲበ ሀበያ ሐብሬ፣ ነዳፈት ድዋር እግል ትትሐፈዝ ዲበ ልትሰርገል ወራታት መሻረከት ኩሉ መዋጥን አህምየት ክምሰል በ እንዴ ሐበራ፣ እሊ እግል ልትደቀብ ለከስሰን ጀሃት መዓወነተን እግል ለአዚዳ አትፋቀዳ። ሐረስቶት ምዴርየት ሰንዓፈ ለወደው መዳሊት እብ ከረም ቀዝር እንዴ ተላ ሐርሶም ዲብ ሰኤት ለበ ደረጀት ባጽሕ ክምሰል ሀለ ሐበረው። እሊ ወኪል ኤሬና መሐመድ አይፈራሕ ለአዳለዩ ተቅሪር ዓሽ ዑስማን እግል ትቅርኡ ቱ። ዮም ዓመት መልሐተይ ሐዋን ምን መዕላ ምን ግርበት ወርሕ ጁላይ አስክ ግርበት ወርሕ ኦገስት መትመዳት ሰኒ ለዐለ እግለ ዝላም እብ ትሉሉይ ሰበት ዘልመት ዘርእ ዲብ ደረጀት ፍሬ ወዐጭት ክምሰል በጽሐ ኤሪና ለሰአለቶም ሐረስቶት ሸርሐው። አርዶም አስክ ለእቴ መታብዐት እግል ሊደው ክምሰልቶም እንዴ ሐበረው ለሐረስቶት፣ እብ ቅዋት ድፋዕ፣ ሸቃለ ሕኩመት ወደረሰ ለትገብእ እግሎም ሰዳይት እግል ኢትትፈንተዮም ፋነው። ለሐረስቶት እብ ተውሳክ መንፈዐት ወአህምየት ዘርእ ወጂብ ናይ ሽንራይ ሰበት ፈህመው፣ ለትመጽእ ከረም እብ ፋይሕ እግል ልትናፈዕ እቡ መዳላዮም አከደው። ዮም ዓመት እብ ዓመት እብ ደረጀት ምዴርየት ለአትዋዝዐ ዘርእ ሽንራይ ወጂብ ዲብ ደረጀት ሰኔት ባጽሑ፣ ውጅቡ ለልአክድ ክምሰልቱ እንዴ ሐበራ፣ በዐል መቅደረት ዐማር ብቅል ዲባ ምዴርየት ሰንዓፈ አሰይድ ዑቅባይ መብራህቶም፣ ምን ባልዒን ወዝላም አውል እግል ልድሐን ሐረስቶት መታብዐቶም እግል ለአተርዶ ወአርዶም እግል ልታይኖ ትፋና። እት ምዴርየት ሰንዓፈ ምነ ዘርአ 10,500 ሄክታር፣ 8,750 ሄክታር እክል፣ 1,500 ሄክታር ቅርጡጥ ወ250 ሄክታር ህዬ አዝርአት ዜድ ዕሙር እተ ሀላ። ሐረስቶት ምዴርየት እምነ ሐይሊ ፈርሀት ዝላም አውል ወወራር አንበጣ ዲብ ሕሳብ እንዴ አተው ለባሽላ ዘርኦም አጊድ እግል ለአቱ መክተብ ውዛረት ሐርስ ናይላ ምዴርየት አትፋቀደ። መስኡል ለመክተብ አሰይድ መንግስት ጣዕሜ እግል ኤሬና ዲብ ሀበያ ሐብሬ ዲብ ዮም ዲብ 15,000 ሄክታር ዝሩእ ለሀለ እክል ሰሩ ዲብ ደረጀት ሸዌት ወየመት ገሌ ሄኒ እንዴ ባሽላ ዲብ ደረጀት ዐጪት ክምሰል ባጽሐ እንዴ ሐበራ፣ ሐረስቶት ዘርኦም እንዴ ዐጭደው እብ ዋጅብ እግል ለአክቦ ክምሰል ቦም ሐበራ። አንበጣ ዲብ ግዋሬና ለህሌት ደውለት ኢትዮጵያ በላአት አፍሪ ደረጀት መደረት ሰብብ ሰበት ዐላ፣ ለፈረት ዲብ አካነ ክምሰል ህሌት እንዴ ሐበረ አሰይድ መንግስት፣ እብ ጅህት ትሩድ ለትረከበ እተ ሐርስ እብ ባልዒን እግል ኢልትደማዕ መታብዐት ምጅተማዕ እግል ትደቀብ አትፋቀደ። መመቅርሐይ ሽቅል እዳረት ምዴርየት እምነ ሐይሊ አሰይዳ ትርሓስ ፍቃዱ ዲብ ሀበተ ሐብሬ፣ ቀደም እላ ፈድላ ገብእ ለሀላ መዳሊት ትሩድ፣ ሓለት ዘሪእ ሰኒ ክምሰል ህሌት እንዴ ሐበረት፣ እብ ዐውል ራቴዕ ክድመት ሐርስ ለለህይብ ትራክተራት ሕኩመት ዲብ ፍገሪት ዶር ዐቢ ክምሰል ዐለ እግሉ አብርሀት። እት ምዴርየት ሐጋት እተ ሐርስ እግል ልዕቤ ሰብ መቅደረት ብሑስ አብዝሖት ዘሪእ ወጂብ ወዱ ህለው። አስክ እለ እበ ገአ ብሑሳት ፍገሪት ሰኔት ለትረከበት ምኑ ዘሪእ ዲብ አርደት እግል ልትጀረብ ዲብ ሐረስቶት እግል ልትወዛዕ ክምሰልቱ ተአምረ። መስኡል ብሑስ ሐርስ ሐጋት አሰይድ ሰላሐዲን እስማዒል እግል ኤሬና ዲብ ሀበያ ሐብሬ፣ ለዘርእ ወጂብ ዲብ መደት ሐጫር ለለአቴ በርከት ለቡ እተይ ለለህይብ ወሕማማት ወያባስ ለልክህል ክምሰል ትሸርሐ። እት መርከዝ ጀርበ ሐጋት 3.5 ሄክታር 16 ጅንስ ብልቱብ እንደ ጀረበ ፍገሪት ክምሰል ትረከበት ምን እንደ ሐበረ አሰይድ ሰላሐዲን፣ ዲብ ሐጋት ወዳዕሮታይ እግል ብሑስ ዘገብእ 3.5 ሄክታር ክምሰል ሀላ ተአመረ። ሽፍር፣ ካረሮት፣ ሕፍዘት ማይ ወትርበት፣ ባደሎ ዘርእ ወመታብዐት ዋጅበት ምነ ዲብ ዐቦት እተይ ዶር ዐቢ ለቀድም ወራታት ክምሰልቶም እንደ ሐበረ ህዬ፣ ሐረስቶት ዔማቱ ለኢጠምረ ዘርእ ምኑ እግል ልጀመሎ መክራ። መርከዝ ጀርበ ብሑስ ሐጋት ዲብ ሰነት 2000 ተአሰሰ። እት ምዴርየት ዐራዛ ውሒዝ እንደ ከርበት እግል ሐረከት ግምጪት ለዐለት 32 ኪሎ ሜትር ለሪማ ገበይ ዐራዛ ዝባን ደብሪ እብ ኬዋ ሰኔት። ዲበ ወራት ሸዐብ ሽቢህ መዲነት ዐራዛ ወሸቃለ ሕኩመት እተ ክምሰልሁመ ስካን እዳረት ደዋዬሕ ዐራውቲ ወዝባን ደብሪ ክምሰል ሻረኮ ወኪል ኤሬና ሐብረ። ገበይ ዐራዛ ዝባን ደብሪ ለሬማ ክፋላ አግሉብ ወአወድግ ሰበቱ ክል ከረም ክምሰል ትትሓረም፣ ምን አድብር እበ ልትከረህ ረወዲት ሰበት ትደባ ዲብ ከደማት መዋሰላት መሕገዝ መዋሰላት እግል ለአርህው ሐድ መቅደረቶም ናይ አሳንዮት መባደረት ክምሰል ነሰው እንደ ሐብረው፣ ሙሽተረካት ለኬዋ እግል ዝያድ ደሐን ሰዳይት ማሽነሪ እግል ትግባእ እግሎም ጠልበው። ሕድ እበ ሸቢህ ዲብ ምዴርየት ለሀለያ ደገጊት ለተሓብር ገበይ እገር ክምሰል ሰኔት ለበጽሐተነ ሐብሬ ተፍህም። ሓይሳም ወሓይሳት ሐቆለ መትዐደይት አክባር ካርጅ ልተላሌ። ድወል አውሮፓ እበ ለትፈሪ ደረጀት ልልዕል ሀላ ካልኣይ ሞጅ አው ደጉስ ገሽለት ኮሮና ቫይረስ እግል ልራቅባ አክፉፋቱ ለጸንሐየ መነዕ ሐረከት ወሽሩጣት መጥረያም እጅትማዒ እብ ሐዲስ ለተረዳሁ ክምሰል ሀለየ ሸርሐ። ዲብ ቃረት እብ ዓመት ብዝሔ ለእብ ኮሮና ቫይረስ ለትጸበጠው 7.9 ሚልዮን ክምሰል ተዐሮራ ዲበ ልትሀደግ ዲብ ለሀለ ወክድ፣ ፈረንሳ፣ ኢጣልያ፣ ብሪጣንያ ወስዌስራ ለብእተን ድወል ብዝሔ ዲብ ሐቲ አካን እግል ልትጀምዖ ለልሰመሕ እግሎም ዲብ ለትደሀረት ደረጀት ከሪ ወለቢስ ዕማም ላዝም እግል ልግበእ ለቀስብ ምስዳራት ትሩድ ናስአት ህለ። ሕኩመት ኢጣልያ፣ እዳረት መዳይን ወአቃሊም ሸዐብ እብ ብዝሒ ዲበ ልትጀመዕ ዲብ ሸዋሬዕ ወአካናት እግል ልትበእ አማውር እንደ ሓለፈት ለገብአ ተጀምዕ ሸዐብ፣ ዓያድ፣ ወዐላታት ወእጅትማዕየት እግል ኢልግበእ ማንዐት ህሌት። ሕኩመት ስዌስራማ ምን 15 ነፈር ወለዐል አዳም ለልትጀመዕ ዲብ መናሰባት መኔዕ ዲብ ህሌት፣ ዲብ አካናት ዕሙሚ ዕማም እግል ልግበእ ለጀብር ምስዳር ናስአት ህሌት። መብዝሐን ድወል አውሮፓ ገሽለት ኮሮና ቫይረስ ለከልቀቱ ጨቀጥ እቅትሳድ እግል ልሸንክያ እበ ልብል ሀደፍ እክፉፋቱ ለዐለያ መኔዕ እብ ሐዲስ ክምሰል አስተብደያሁ ለሐብረ ምንመ ሀለያ፣ ሰብ መቅደረት ላኪን ልትነሰእ ለሀለ ምስዳራት ካፊ ሰበት ኢኮን፣ ቃረት አውሮፓ ዲብ መኔዕ ሐረከት እግል ትእቴ ክምሰል ቀድር ሸርሖ ዐለው። እት ኢራን ቅሩር ለጸንሐ መኔዕ አስለሐት ማለ 18 ኦጎስት ክምሰል አክተመ ሸርሐ። እብ አሳስ እሊ ኢራን 13 ሰነት ሕርምት ምኑ ለዐለት ዝቤ ወተረብ አስለሐት ሐል ክምሰል ረክባ ውዛረት ካርጅየት ለዐደት አመረት። ምናተ ለመኔዕ እግል ልምደድ መጅልስ አምን መነዘመት መጅልስ ቅራን ምኑ ትጠለብ ለጸንሐት አሜሪካ ምስዳር በይን እንደ ነስአት እብ ሐዲስ እግል ልስበት ዕልንት ህሌት። ዲብ ሰነት 2015 ፍንጌ ኢራን ወድወል ድቁባት ለጸንሐት እትፋቅየት ኢራን በራምጅ ነወዊ እግል ተአንቀስ ወቅሩር እተ ለዐለ መንዕ እግል ልትረፈዕ ለልብል ክምሰል ዐላመ ልትዘከር። ለእትፋቅየት አሜሪካ ለትነፍዐ ክምሰል ኢዐለት እንደ ሐበረ ርኢስ ዶናልድ ትራምፕ ዲብ ክፍለት ሰነት 2018 ክምሰል አንሰሐበ ምና ዲብ ኢራን ህዬ ትሉሉይ መንዕ ክምሰል ቀረረ ተቃሪር ለፍህሞ። ኢመፋህመት ዲፕሎማስየት ወዐስከርየት አሜሪካ ወኢራን እብ ፍንቱይ ዲብ ሐልፈት ሰነት ክምሰል ኬለመትመ ልትፈቀድ። ትርክ ዲብ ባካት በሐር ጸላም ተዊነቱ ለህሌት ጋዝ ጠቢዐት ክዙን ዲብ ድወል ብዕዳት ለዐለ እግላ መትጸገዕ ወመሕገዝ ጋዝ ምኑ እግል ተአባሬ ክምሰልቱ ርኢስ ረጀብ ጠይብ ኦርዶጋን ሐብራ። ርኢስ ኦርዶጋን እሊ ለሸርሐ ዲበ ባካት ክምሰል ሀለ ጊሙም ለጸንሐ ጋዝ ጠቢዐት ክዙን ዝያድ 80 ቢልዮን ምትር መክዓብ ክምሰል ዘይድ ሐቆለ ሸርሐቱ። ሰብ መቅደረት አምር ጋዝ ወፒትሮል ትርክ ዲብ ባካት 320 ቢልዮን ምትር መክዓብ ጋዝ ክምሰል ሀላ ቀደም እለ ምንመ ሸርሐው፣ ሐቆሁ እበ ገአ ጣየኖት ላኪን ዝያድ 400 ቢልዮን ምትር መክዓብ ክምሰልቱ ሐቡራም ህለው። እሊ ትርክ እብ አርዛቅ ጠቢዐት ወምስለ ዲብ አውለዊት ለልትረተበ ድወል ዐለም እግል ትግባእ ክምሰል ለቀድረ ልትሀደግ ህላ። ትርክ ምን ሰነት 2023 መትነፋዒት ናይለ አርዛቃ እግል ትግባእ ክምሰል ቀድር ሰብ መቅደረት ዲብ ለሐብሮ፣ ዲብ ሩስያ፣ ኢራን፣ አዘርቢጃን ወምና ለዐለ እግላ መትጸጋዕ ወመሕገዝ እግል ተአንግፋ አው እግል ተአባሬ ክምሰል ቀድር ልትሀደግ እላ። እብ አሳስ ለተቅሪር፣ ትርክ ዲብ ሐልፈት ሰነት ዝያድ 4 ቢልዮን ዶላር ለልተመን ጋዝ ጠቢዐት ምነ ድወል ክምሰል አትረበት ልትአመር። ምናተ ዐመልየት ሐፊር ናይለ ጋዝ ጠቢዐት ምስል ዮናን ለዐለ እግላ መትዐካራር ገበይ ብዕደት እግል ለአጽብጦ ክምሰል ቀድር ለባካት ምን ቅሩብ ለደሉ ጅሃት ሸርሐ ዐለው። ክልኤ ለደውለት እብ ቀድየት ለዲብ ምግባይ ምፍጋር ጸሓይ ናይ ምግባይ በሐር ለወደየው ሐፊር ፒትሮል ወጋዝ ጠቢዐት ዲብ አከይ መቅርሕ ክምሰል ሀለየ ልትአመር። ሓይሳም ወሓይሳት መጠበለትና አክባር ዲላ ታማ ሰላመት ንትረኤ።